ཡ་ཇུ་ལེ། ནང་པ་ཆོས་སྐུལ་ཚོགས་པའི་ཕྱོགས་ནེ་རྐྱང་ཕྱག་ཆོས་སྐུལ་ཚོགས་པའི་ཏེ་ནེ་སློབ་དཔོན་ཀ་བསོད་ནམས་རྡོ་རྗེ་ལེ་ཡ་ཏེ་ནེ་དེ་རིང་ཡང་ཁོང་སྒེར་རི་ཚོགས་པ་ཞིག་གིས་ཏེ་ནེ་ཀ་ལེ་ཕྱག་ལས་གུན་ཏེ་ནེ་ཀ་ལེ་སངས་རྒྱས་བསྟན་པའི་ཞབས་ཕྱི་གུན་ཏེ་ནེ་ལགས་གང་པོ་ང་ཏང་མ་དཔེ་བཟང་པོ་ཞིག་ཏེ་ནེ་ང་ཏང་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་ཕན་ཅེས་སི་ཏེ་ནེ་ཀ་ལེ་སྐུལ་མ་བཟང་པོ་བོ་ལ་ཏེ་ནེ་བདེན་པའི་རང་ཏེ་ནེ་ང་ཏང་སྤོབས་པ་སལ་ཏེ་ཏེ་ནེ་ཁོང་ཕྱོགས་ནེ་གསོལ་རས་ཤིག་ང་ཏང་ཀ་ལེ་ཡ་འཛིན་རྟགས་ཤིག་ཕུལ་ལ་མཛད་འདུག། ཏེ་ནེ་ཏེ་བོ་ལ་ཏེ་ནེ་ཀ་ལེ་ཡ་ང་ཞ་ནང་པ་ཆོས་སྐུལ་ཚོགས་པའི་ཏེ་ནེ་ང་ཞ་ཚོགས་ཆུང་ངི་ཕྱོགས་ནེ་ཀ་ལེ་ཡ་བཀྲ་ཤིས་བདེ་ལེགས་འབུམ་བ་རིག་འབུམ་བ་རིག་བཀྲ་ཤིས་བདེ་ལེགས། ཀ་ལེ་ཡ་སྙིང་ཁུང་རུས་པའི་གཏིང་ནེ་ཏེ་ནེ་མཇལ་དར་དང་མཉམ་པོ་རྐྱང་ཕྱག་ཆོས་སྐུལ་ཚོགས་པའི་ཕྱག་ལས་མཛད་དེ་ཡོད་ཁན་ནི་ཏེ་ནེ་མེམ་བར་ཚང་མ་ལ་མ་ནེ་བཀྲ་ཤིས་བདེ་ལེགས་འབུམ་བ་རིག་ཞུ་ཅེས་ཨིན། རྗེས་སུ་ཡི་རང་ཏེ་ནེ་ཉེ་ཞ་ཚང་མ་ལ་བསོད་ནམས་ཆེ་སྐལ་བ་བཟང་། བདེན་པ་རང་ཏེ་ནེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་ཕན་ཅེས་སི་ཕྱག་ལས་མ་གང་ཤན་ཅིག་མཛད་དེ་ཡོད་དེ་ནོག། ཏེ་ནེ་ཉེ་ཞའི་སྟིང་ཞི་ནང་ང་ཏང་མ་ཟབ་མོ་ནང་མཉམ་པོ་མཛད་ཅེས་སི་གསོལ་བ་སྨོན་ལམ་ཨིན་ལེ།